ܓܘܓܪܦܝܐ 12 ܣܦܪܝܐ. ܒܬ ܐܬܚ ܠܡܠܘܐܐ ܕܐܝܟܢܝܘܬܐ ܕܦܪܥܬܐ ܕܒܪܙܠܐ ܡܢ ܟܬܐ، ܕܐܟܝ ܦܠܛܚ ܠܗ ܒܪܙܠܐ ܡܢ ܚܡܬ، ܡܢ ܟܬܐ ܕܝܗ. ܐܝܡܢ ܕܐܡܪܚ ܠܐܟܐ ܕܥܒܕܚ ܠܗ ܡܚ ܒܘܩܪܐ ܡܠܠ ܥܠ ܐܝܟܢܝܘܬܐ ܕܦܪܥܬܐ ܕܒܪܙܠܐ ܡܢ ܟܬܐ، ܐܝܬ ܒܬܠܬܐ ܐܘܪ̈ܚܬܐ ܝܠܗ، ܐܘܐ ܡܠܠ. ܦܝܫܝ ܚܒܝܛܐ ܟܬܐ ܕܒܪܙܠܐ ܒܫܚܪܐ ܕܟܘܟܘ ܘܓܝܪܐ. ܐܝ ܓܗܐ ܩܕܡܝܬܐ. ܚܘܚܝ ܠܗ، ܚܒܛܝ ܠܗ ܡܚܕܕܐ. ܟܬܐ ܕܒܪܙܠܐ ܓܘ ܫܚܪܐ ܕܟܘܟܘ ܘܓܝܪܐ، ܘܡܘܬܒܐ ܓܘ ܦܘܪܢܐ ܥܠܝܐ ܕܚܡܝܡܘܬܐ. ܐܝܬܢ ܚܕܟܡܐ ܦܘܪ̈ܢܐ ܦܪ̈ܝܫܐ خاص، ܝܡܪܝ ܠܗ ܫܡܝܗܝ ܡܦܫܪܢܐ، مصاهر. ܦܐܫ ܩܪܝܐ ܚܦܪܐ ܕܒܪܙܠܐ، ܦܐܫ ܦܪܝܫܐ ܚܦܪܐ ܕܒܪܙܠܐ ܡܢ ܟܬܐ، ܘܪܓܠ ܒܠܬܝܚܐ ܕܦܘܪܢܐ. ܪܓܠ ܒܠܬܝܚܐ ܕܦܘܪܢܐ، ܘܦܐܫ ܫܩܝܠܐ ܡܢ ܦܬܚܝܬܐ، ܐܝܬ ܚܕܟܡܐ ܦܬܚܝܬܐ ܠܬܝܚ ܡܢ ܕܗܘ ܦܘܪܢܐ، ܬܡܐ ܒܬ ܨܠܐ ܒܪܙܠܐ، ܘܦܐܫ ܡܘܕܥܐ ܚܦܪܐ ܒܐܘܐ ܡܫܩܠܐ، ܡܫܩܠܐ ܩܕܡܝܬܐ، ܒܪܙܠܐ ܪܡܝܐ. فإذن، ܒܬܪ ܡܐ ܡܦܫܪܝ ܠܗ ܒܚܕܕܐ، ܚܘܚܝ ܠܗ ܒܚܕܕܐ، ܒܪܙܠܐ، ܟܬܐ ܕܒܪܙܠܐ ܘܫܚܪܐ ܕܟܘܟܘ ܘܓܝܪܐ ܡܦܫܪܝ ܠܗ، ܒܬ ܨܠܐ ܠܬܝܚܐ ܕܦܘܪܢܐ، ܒܫܩܠܝ ܠܗ ܦܠܛܝ ܠܗ ܡܢ ܦܬܚܝܬܐ، ܚܕܟܡܐ فتحات ܠܬܚܬ ܡܢ ܕܐܘܐ ܦܘܪܢܐ، ܦܐܫ ܡܘܕܥܐ ܒܐܝܐ ܡܫܩܠܐ ܒܪܙܠܐ ܪܡܝܐ. ܐܢ ܐܬܐ ܣܦܝܩܐ ܓܘܒܝܐ، ܒܪܙܠܐ ܪܡܝܐ. ܘܐܘܐ ܐܫ ܠܐ ܗܘܐ ܨܦܝܐ، ܡܣܒܒ ܚܒܫ ܪܒܐ ܡܢ ܫܚܬܐ ܘܐܢܩܝ، كربون وكبريت وفسفور ܘܫܪܟܐ. ܘܐܘܐ ܐܫ ܝܠܗ ܒܨܘܪܐ ܕܛܡܝܡܘܬܐ، ܠܐ ܝܠܗ ܪܒܐ ܛܡܝܡܐ. ܘܦܐܫ ܡܢ، ܟܘ ܡܢ ܦܐܫ ܡܘܦܠܚܐ، ܓܘ ܚܕܟܡܐ ܨܢܥܝܬ̈ܐ، ܡܢܗ صناعة ܕعمود ܕكهرباء ܘܐܘܒܘܒܐ ܕܡܝܐ. ܐܢܐ ܬܪܝ ܡܢܕܝܢ̈ܐ ܦܝܫܝ ܡܘܦܠܚܐ ܓܘܗ. صناعة عمود كهرباء، ܐܘܒܘܒܐ ܕܡܝܐ. ܐܝܐ ܗܠ ܐܟܐ ܦܪܩ ܠܗ، ܚܠܨ ܠܗ ܡܫܩܠܐ ܩܕܡܝܐ. ܡܫܩܠܐ ܬܪܝ، ܒܬܪ ܡܘܒܠܬܐ ܕܫܚܬܐ ܡܢ ܒܪܙܠܐ ܪܡܝܐ، ܦܐܫ ܛܡܝܡܐ ܘܪܟܝܟܐ، ܦܐܫ ܩܪܝܐ ܐܟܐ ܡܫܩܠܐ ܬܪܝ ܒܪܙܠܐ ܡܝܘܛܐ. ܡܥܪܚ ܒܠ ܒܪܙܠܐ ܡܝܘܛܐ. ܘܐܘܐ ܝܠܗ ܡܫܩܠܐ ܬܪܝܢܐ ܕܐܟܝ ܐܡܝܪܢ، ܘܦܐܫ ܡܘܦܠܚܐ ܓܘ، ܐܘܐ ܫܘ ܓܘ ܦܘܠܚܢܐ ܕܩܪܕܚܘܬܐ، حدادة، حدادة ܡܦܠܚܝ ܠܗ. ܓܘ ܡܫܩܠܐ ܕܬܠܬܐ، ܓܘ ܡܙܝܕܬܐ ܕܦܚܡܘܬܐ ܡܢ ܡܢܓܢܝܙ. ܒܕܪܝ، ܠܒܪܙܠܐ ܛܡܝܡܐ ܒܕܪܝ ܡܢܓܢܝܙ، ܘܡܨܦܝ ܠܗ ܡܢ ܫܘܚܬܐ، ܦܠܛ ܒܚܪܬܐ ܒܪܙܠܐ ܨܦܝܐ، ܘܝܡܪܝ ܠܗ ܫܡܗ ܦܐܫ ܩܪܝܐ ܒܪܙܠܐ ܛܡܝܡܐ. ܝܠܗ ܡܢ ܐܫܝܐ ܒܘܫ ܡܘܦܠܚܐ ܒܙܒܢܐ ܥܠ ܬܩܝܦܘܬܐ ܛܡܝܡܘܬܐ ܕܝܠܗ ܪܒܐ ܚܝܠܢܐ، ܛܡܝܡܐ ܝܠܗ، ܝܥܢܝ ܪܒܐ ܨܘܝܐ ܝܠܗ، ܪܒܐ ܩܘܝܐ ܝܠܗ. ܦܐܡܪܝ ܠܗ ܒܪܙܠܐ ܛܡܝܡܐ ܘܝܠܗ ܒܘܫ ܨܦܝܐ ܡܢ ܕܐܢܝ ܬܪܝ ܐܕܫ̈ܐ ܐܚܪ̈ܢܐ. ܐܝܬܢ ܦܘܠܓܐ ܓܘܓܪܦܝܐ ܕܬܦܪܝܬ ܒܪܙܠܐ ܬܒܝܠ. ܐܝܟܐ ܝܗܘܐ ܦܠܝܐ ܓܘܓܪܦܐܝܬ ܓܘ ܬܒܝܠ ܒܪܙܠܐ. ܐܝܬܢ ܥܠ ܓܘ ܫܘܪܝܐ ܚܙܝܪܐ ܬܦܪܝܬ ܒܪܙܠܐ ܕܒܕܒܬܐ ܓܘܪܬܐ. ܬܡܐ ܠܣܪܬܐ ܒسياسة ܬܒܝܠܝܬܐ ܘܬܥܒܕܬܐ ܒܐܝܟܢܝܘܬܐ ܐܩܢܘܡܝܬܐ ܦܪܝܣܬܐ ܒܬܒܝܠ. ܣܒܒ ܕܝܠܗ ܐܣܝܪܐ أصلاً ܓܘ سياسة ܐܬܪ̈ܘܬܐ، سياسة دولية، ܘܒܪܝ ܡܥܒܕܢܘܬܐ ܒܐܝܟܢܝܘܬܐ ܐܩܢܘܡܝܬܐ، حالة اقتصادية ܠܐ ܟܘܕܝ ܦܪܝܣܬܐ ܓܘ ܬܒܝܠ. ܐܝܟ ܡܣܒܒ ܐܝ ܙܝܕ ܒܥܕܢܐ ܕܩܪܒܐ ܘܐܝ ܒܨܪ ܦܚܡܐܝܬ ܒܥܕܢܐ ܕܫܠܡܐ ܓܘ ܥܕܝܐ ܐܩܢܘܡܝܐ، ܓܘ أزمات اقتصادية ܐܝ ܒܨܪ. ܩܐܡ ܫܘܪܐ ܠܗ ܬܦܪܝܬܐ ܕܒܪܙܠܐ ܙܝܕܬܐ ܒܟܡܝܘܬܐ، ܙܝܕܐ ܒܟܡܝܘܬܐ ܓܘܪܐ، ܡܬܟܕ ܡܛܐ ܠܗ ܒܫܢܬܐ 96، ܐܝܟ 521 ܡܠܝܘܢ ܛܢ. ܘܐܘܐ ܬܦܪܝܬܐ ܫܘܝܐ ܝܬܝܪ ܡܢ ܬܠܬܐ ܥܦܝܦ̈ܐ ܬܦܪܝܬܐ ܒܫܢܬܐ ܕ53. ܕܗܘܝ ܗܘܐ ܒܨܘܪܐ ܒܝܠ ܦܘܚܡܘܬܐ ܕܐܘܐ ܪܩܡܐ. ܕܗܘܝ ܗܘܐ 157.6 ܡܠܝܘܢ ܛܢ. ܬܡܐ ܕܚܙܬ ܬܡܐ ܦܝܫܠܗ ܥܦܝܦܐ ܬܦܪܝܬܐ ܕܝܗ ضعف ܡܣܒܒ ܥܠܬܐ ܕܛܘܘܪܐ ܨܢܥܬܢܝܐ ܓܘܪܐ ܕܒܪܐ ܠܗ ܓܘ ܬܒܝܠ. ܣܢܝܩܐ ܝܠܗ ܪܒܐ ܨܢܥܝܬ̈ܐ ܒܪܙܠܐ. ܦܠܓܐ ܬܦܪܝܬܐ ܬܒܝܠܝܬܐ ܥܠ ܟܠܝܗܝ، ܦܠܓܐ ܬܦܪܝܬܐ ܬܒܝܠܝܬܐ ܥܠ ܟܠܝܗܝ ܝܒܝܫܬ̈ܐ، ܐܠܐ ܐܝܟ 85 ܟܡ ܡܓܪܫܚ ܬܚܘܬܐ ܘܣܦܝܩܐ ܓܘܒܝܐ. ܡܢ ܟܘܢܫܐ ܕܬܦܪܝܬܐ، ܡܢ مجموع الإنتاج ܬܒܝܠܝܐ ܕܒܪܙܠܐ، ܐܬܝܐ ܡܢ ܝܒܝܫܬ̈ܐ ܕܝܘܪܘܦ ܘܐܣܝܐ ܘܬܪܘܝ ܐܡܪܝܟܐ، ܐܡܪܝܟܐ ܓܪܒܝܬܐ، ܐܡܪܝܟܐ ܬܝܡܢܝܬܐ. ܣܢܝܩܬܐ ܝܠܗ ܡܕܟܘܪܐ ܕܦܢܝܬܐ ܕܬܦܪܝܬܐ ܪܫܝܐ ܕܦܪܙܠܐ ܒܬܒܝܠ ܝܠܗܝ ܗܪ ܐܢܝ ܒܗܝ ܥܕܢܐ ܒܝܬܐ ܦܢܝܬܐ ܕܬܦܪܝܬܐ ܕܫܟܪܐ. ܝܥܢܝ ܗܪ ܐܢ ܦܢܝܬܐ ܕܝܥܒܕܝ ܬܦܪܝܬܐ ܕܦܪܙܠܐ ܝܠܗܝ ܗܪ ܐܝܬ ܓܘܝܗܝ ܫܟܪܐ ܟܐܦܝܐ. ܛܠܒܐ ܠܗ ܨܢܘܥܬܐ ܕܦܪܙܠܐ ܒܕܪܓܐ ܩܕܡܝܐ. ܛܠܒܐ ܠܗ ܨܢܘܥܬܐ ܕܦܪܙܠܐ ܒܕܪܓܐ ܩܕܡܝܐ. ܣܒܒ ܫܟܪܐ ܟܐܦܝܐ ܕܐܟܝ ܐܡܪܢ ܝܠܗ ܡܪܐ ܬܘܩܦܐ ܚܡܝܡܐ، ܚܡܝܡܘܬܢܝܐ، ܝܗܒܠ ܝܣܢܩܐ ܠܗ ܓܘ ܨܢܥܬܐ ܕܦܪܙܠܐ. ܐܝܬܢ ܚܕ ܥܠܝܠ ܐܚܪܢܐ ܠܐܟܐ، ܐܘܚܕܢܘ̈ܬܐ ܡܬܪܘܝܢ̈ܐ ܠܐ ܥܒܪܗ ܡܫܩܠܐ ܬܦܪܝܬܐ ܐܠܐ ܒܫܢ̈ܐ ܐܚܪ̈ܝܐ. ܒܐܢܝ ܙܒܢ̈ܐ ܐܚܪ̈ܝܐ ܥܒܪܗ ܐܘܚܕܢܘ̈ܬܐ ܡܬܪܘܝܢ̈ܐ. ܦܘܢܝܐ، ܒܥܠܬܐ ܕܒܨܪܬܐ ܕܡܛܡܘܪܐ ܕܐܘܚܕܢܘ̈ܬܐ ܨܢܥܬܢܝ̈ܐ، ܘܠܐ ܢܝܚܐ ܢܝܚܐ ܒܨܪܐ ܓܘ ܐܘܚܕܢܘ̈ܬܐ ܨܢܥܬܢܝ̈ܐ ܓܘܪ̈ܐ، ܘܡܢܕܝ ܬܪܝ، ܘܙܝܕܬܐ ܕܒܥܘܬܐ ܬܒܝܠܝܬܐ ܥܠ ܦܪܙܠܐ. طلب ܒܥܘܬܐ ܗܪ ܐܝܬ ܥܠ ܦܪܙܠܐ. ܦܝܫܠܗ ܐܝܟ ܛܘܦܣܐ ܦܝܫܠܗ ܫܘܚܡܢܐ ܡܛܡܘܪܐ ܕܐܦܪܝܩܝܐ ܡܥܪܒܝܬܐ ܘܦܢܙܘܝܠܐ ܓܘ ܐܡܪܝܟܐ ܬܝܡܢܝܬܐ. ܐܘܐ ܝܠܗ ܣܘܪܓܕܐ ܕܦܘܠܓܐ ܓܘܓܪܦܝܐ ܕܬܦܪܝܬܐ ܕܦܪܙܠܐ ܒܬܒܝܠ. ܐܝܟܐ ܦܐܫ ܡܘܦܪܐ؟ ܓܘ ܬܒܝܠ. ܐܝܬܢ ܐܘܚܕܢܘ̈ܬܐ ܒܘܫ ܐܢܢܩܝ̈ܐ، ܐܝܡܢ ܐܘܚܕܢܘ̈ܬܐ ܕܝܥܒܕܝ ܬܦܪܝܬܐ ܕܦܪܙܠܐ ܓܘ ܬܒܝܠ. ܐܝܬܢ ܡܫܩܠܚ ܐܝ ܩܕܡܝܬܐ، ܡܫܩܠܚ ܕܝܐܡܪܝ ܠܗܝ ܐܘܚܕܢܘ̈ܬܐ، ܐܘܚܕܢ̈ܐ ܕܫܪܝܬܐ ܒܝܬܐ ܕCommonwealth، رابطة دول مستقلة. ܐܝܬ ܓܘܗ ܐܢܐ ܦܢܝܬ̈ܐ. ܦܢܝܬܐ ܕܟܪܝܦܘܪܝ ܪܘܫ ܒܬܝܡܢܐ ܕܐܘܟܪܢܝܐ، ܩܘܪܒܐ ܡܢ ܡܛܡܘܪܐ ܕܫܟܪܐ ܕܕܘܢܬܣ. ܚܒܫܐ ܐܝܐ ܦܢܝܬܐ ܥܠ ܙܘܗܪܐ ܓܘܪܐ ܦܐܫ ܟܡܘܢ ܒܝܬܝܪ ܡܢ ܡܠܝܪ ܛܢ. ܟܪܝܦܘܪܝ ܪܘܫ، ܐܝܒܗ ܙܘܗܪܐ، ܐܝܒܗ احتياطي ܓܘܪܐ ܡܢ ܦܪܙܠܐ، ܟܬܐ ܕܦܪܙܠܐ ܐܝܒܗ ܒܘܫ ܪܒܐ ܡܢ ܡܠܝܪ ܛܢ. ܬܟܠܝ ܥܠ ܬܦܪܝܬܐ ܡܨܢܥ̈ܐ ܕܡܕܢܚܐ ܕܝܘܪܘܦ ܘܡܛܡܘܪܐ ܕܡܘܬܓܐ ܙܪܬܐ ܕܩܪܡ. ܡܘܬܓܐ ܙܪܬܐ ܕܩܪܡ. ܐܝܬܢ ܦܢܝܬܐ ܕܬܪܝ، ܪܘܣܝܐ ܚܘܝܕܝܬܐ. ܦܢܝܬܐ ܕܛܘܪ̈ܢܐ ܕܐܘܪܠ ܘܐܬܝܐ ܒܣܕܪܐ ܬܪܝܢܐ ܒܬܪ ܟܪܝܦܘܪܝ ܪܘܫ، ܛܘܪ̈ܢܐ ܕܐܘܪܠ ܓܘ ܪܘܣܝܐ. فإذن ܪܘܣܝܐ ܐܬܝܐ ܒܣܕܪܐ ܬܪܝܢܐ ܡܢ ܟܪ ܙܘܗܪܐ، ܡܢ ܟܪ ܙܘܗܪܐ ܕܟܬܐ ܕܦܪܙܠܐ. ܙܘܗܪܐ ܕܝܗ ܝܠܗ ܐܝܟ 300 ܡܠܝܘܢ ܛܢ. ܩܪܒܘܢܐ ܝܠܗ ܕܦܪܩܝ ܐܬܝܐ ܛܒ̈ܐ ܓܘܗ ܡܢ ܦܪܙܠܐ، ܡܣܒܒ ܐܡܝܢܘܬܐ ܕܫܚܡܠܬܐ، ܦܪܝܘܬܐ ܒܬܪ ܩܪܒܐ ܬܒܝܠܝܐ ܬܪܝܢܐ. ܝܥܢܝ ܗܪ ܐܡܢܝ ܟܡܐ ܦܠܚܬܐ، ܫܚܡܠܬܐ ܕܝܗ، استغلال ܫܚܡܠܬܐ ܕܝܗ ܒܬܪ ܩܪܒܐ ܬܒܝܠܝܐ ܬܪܝܢܐ. ܘܐܢܢܩܝܘܬܐ ܕܝܗ ܐܬܝܐ ܕܐܝܐ ܦܢܝܬܐ ܡܣܒܒ ܢܦܠܐ ܩܘܪܒܐ ܕܦܢܝܬܐ ܕܡܓܢܝܬܘܓܘܪܣܟ. ܦܝܫܐ ܡܚܘܫܒܢܬܐ ܐܝܐ ܡܢ ܐܢܢܩܝ̈ܐ ܦܢܝܬ̈ܐ ܕܪܘܣܝܐ ܨܢܥܬܢܝ̈ܐ. ܐܝܐ ܓܪܫܐ ܚܕ ܚܘܬܐ ܢܬܝ ܓܘܒܝܐ ܣܦܝܩܐ، ܡܓܢܝܬܘܓܘܪܣܟ، ܦܝܫܐ ܡܚܘܫܒܢܬܐ ܡܢ ܐܢܢܩܝ̈ܐ ܦܢܝܬ̈ܐ ܨܢܥܬܢܝ̈ܐ ܓܘ ܪܘܣܝܐ، ܦܪܢܣܐ، ܐܘܚܕܢ̈ܐ ܡܚܝܕ̈ܐ، ܒܪܝܛܢܝܐ. ܘܐܝܬܢ ܦܢܝܬܐ ܐܚܪܬܐ ܓܘ ܪܘܣܝܐ ܝܠܗ ܕܡܥܪܒܐ ܕܡܘܣܟܘ، ܘܦܢܝܬܐ ܢܦܠܬܐ ܡܕܢܚܐ ܕܬܘܪܟܣܬܢ، ܩܘܪܒܐ ܡܢ ܐܓܢܐ ܕܫܟܪܐ ܕܟܘܙܢܬܣܟ. ܟܘܙܢܬܣܟ. ܫܒܘܩ ܡܢ ܕܟܬܐ ܝܠܗ ܒܨܘܪܐ ܛܒܘܬܐ، ܐܠܐ ܐܢܢܩܝܘܬܐ ܝܠܗ ܡܣܒܒ ܢܦܠܝ ܩܘܪܒܐ ܕܡܨܢܥ̈ܐ ܕܦܢܝܬܐ ܕܣܝܒܝܪܝܐ. ܢܦܠܐ ܩܘܪܒܐ ܕܡܨܢܥ̈ܐ ܕܦܢܝܬܐ ܕܣܝܒܝܪܝܐ ܕܝܣܢܩܐ ܠܫܟܪܐ. ܡܢܕܝ ܐܚܪܢܐ، ܐܝܬܢ ܦܢܝܬ̈ܐ ܡܫܚܠܦ̈ܐ ܓܘ ܟܙܚܣܬܢ. ܟܙܚܣܬܢ ܝܠܗ ܡܢ ܐܘܚܕܢ̈ܐ ܕCommonwealth، ܡܢ ܫܪܝܬܐ ܒܝܬܐ. ܐܝܬܢ ܐܘܚܕܢܐ ܕܬܪܝ ܐܝܬܢ ܐܘܣܬܪܠܝܐ. ܫܩܠܐ ܣܕܪܐ ܬܪܝܢܐ ܒܬܦܪܝܬܐ. ܣܕܪܐ ܬܪܝܢܐ ܓܘ ܬܦܪܝܬܐ ܕܦܪܙܠܐ. ܟܕ ܡܘܦܪܐ ܒܫܢܬܐ 85 ܐܝܟ 57 ܡܠܝܘܢ ܛܢ، ܝܥܢܝ ܐܝܟ 11% ܡܢ ܬܦܪܝܬܐ ܬܒܝܠܝܬܐ ܕܦܪܙܠܐ. ܘܕܥܪܐ ܐܗܐ ܡܢܕܝܬܐ ܓܘ ܬܦܪܝܬܐ ܠܓܠܝܢܐ ܪܘܝܚܐ، ܠܓܠܝܬܐ ܪܘܝܚܐ ܘܩܠܘܠܐ ܠܟܬܐ ܕܦܪܙܠܐ ܓܘ ܦܢܝܬ̈ܐ ܪܘܝܚܐ ܡܢ ܝܒܝܫܬܐ ܕܐܘܣܬܪܠܝܐ. ܓܠܐ ܠܗ ܪܒܐ ܪܘܝܚܘܬܐ ܓܘܗ. ܐܝܬܢ ܐܘܚܕܢܐ ܕܬܠܬܐ، ܐܘܚܕܢ̈ܐ ܡܚܝܕ̈ܐ. ܐܝܘܐ ܒܬܦܪܝܬܐ ܕܐܘܚܕܢ̈ܐ ܡܚܝܕ̈ܐ ܐܝܟ 47 ܡܠܝܘܢ ܛܢ ܫܢܬܐܝܬ، ܫܢܬܐ 85. ܡܛܐ ܗܘܐ ܟܠ ܫܢܬܐ 47 ܡܠܝܘܢ ܛܢ. ܘܚܕܡ ܠܗ ܡܘܦܪܐ ܠܗ ܒܫܢܬܐ ܕ69 ܐܝܟ 52 ܡܠܝܘܢ ܣܩܠܐ ܬܦܪܝܬܐ ܕܝܗ. ܘܕܥܪܐ ܐܗܐ ܒܨܪܬܐ ܓܘ ܬܦܪܝܬܐ ܒܫܢܬܐ ܕ69 ܝܗܘܐ 52. ܒܨܪܐ 85 ܡܐܟ 47. ܝܥܢܝ ܕܪܬܐ ܒܬܪܐ. ܐܝܐ ܒܨܪܬܐ ܬܡܐ ܡܣܒܒ ܘܠ ܡܪܐ ܠܐܟܐ، ܫܚܡܠܬܐ ܕܟܬܐ ܕܦܪܙܠܐ ܟܘܦܢܝܬܐ ܡܫܚܠܦ ܡܢ ܬܒܝܠ. ܓܘ ܕܘܟܢ̈ܐ ܐܚܪ̈ܢܐ ܕܬܒܝܠ ܘܠܐ ܥܒܝܕܐ ܫܚܡܠܬܐ ܕܟܬܐ. ܛܝܡܐ ܒܘܫ ܒܨܘܪܐ ܡܢ ܕܥܒܕܝ ܗܘܘ ܫܚܡܠܬܐ ܕܦܪܙܠܐ ܐܡܪܝܟܝܐ ܕܗܘܐ ܒܘܫ ܐܓܪ. ܡܐ ܕܥܒܕ ܠܗ ܡܥܠܬܐ ܕܦܪܙܠܐ ܘܛܡܝܡܐ ܡܢ ܠܒܪ. ܝܥܢܝ ܥܕܢܐ ܡܚܝܕܐ ܩܡ ܠܗ ܒܘܫ ܐܪܙܢ ܡܥܘܠܐ ܡܥܒܘܪܐ ܦܪܙܠܐ ܘܛܡܝܡܐ ܡܢ ܒܪܝܐ، ܡܣܒܒ ܫܚܡܠܬܐ ܕܦܪܙܠܐ ܕܝܗ ܝܗܘܐ ܢܦܩܬܐ ܓܘܪܐ. ܘܐܢܐ ܦܪܙܠܐ ܛܡܝܡܐ ܕܐܟܝ ܐܡܪܢ، ܡܥܒܪܐ ܠܗ ܓܘ ܨܢܥܬܐ ܕܝܗ. ܢܦܠܝ ܣܘܓܐ ܕܦܢܝܬܐ ܕܬܦܪܝܬܐ ܕܦܪܙܠܐ ܓܘ ܥܕܢܐ ܡܚܝܕܐ ܓܘ ܣܗܡܐ ܡܕܢܚܝܐ، ܡܥܢܝܐ ܣܦܝܩܐ ܓܘ ܒܝܐ. ܐܝܟܐ ܕܐܝܬ ܡܛܡܘܪܐ ܕܫܚܪܐ ܘܩܢܛܪܢܬܐ ܕܫܟܝܢܐ. ܣܗܡܐ ܓܘܪܐ ܛܒܐ ܝܠܗ ܕܢܦܠܝ ܓܘ ܣܗܡܐ ܡܕܢܚܝܐ ܕܝܠܗ ܩܘܪܒܐ ܕܡܛܡܘܪܐ ܕܫܚܪܐ ܘܗܡ ܐܝܬ ܬܡܐ ܡܢܝܢܐ ܓܘܪܐ ܡܢ ܫܟܝܢܐ. ܘܐܝܬ ܚܕܟܡܐ ܡܛܡܘܪ̈ܐ ܐܚܪ̈ܢܐ ܓܘ ܣܗܡܐ ܡܥܪܒܝܐ ܕܥܕܢܐ ܡܚܝܕܐ. ܦܢܝܬܐ ܒܘܫ ܐܢܢܩܝܐ، ܬܦܪܝܬܐ ܓܘ ܥܕܢܐ ܡܚܝܕܐ، ܫܩܠܚ ܐܠܦ ܡܛܡܘܪܐ ܕܦܢܝܬܐ ܕܝܡܬܐ ܓܘܪܐ، ܕܝܡܢ البحيرات العظمى. ܫܘܬܦܝ ܐܝܐ ܦܢܝܬܐ ܒܐܝܟ ܬܠܬܐ ܡܢ ܐܪܒܥܐ ܡܢ ܬܦܪܝܬܐ ܕܥܕܢܐ ܡܚܝܕܐ ܡܢ ܦܪܙܠܐ. ܩܢܛܪܢܝ ܡܛܡܘܪܐ ܕܝܗ ܩܘܪܒܐ ܕܝܡܪܝ ܠܗ ܝܡܬܐ ܕܣܘܦܪܝܘܪ. ܘܟܬܐ ܕܐܝܐ ܦܢܝܬܐ ܝܠܗ ܡܢܬܫܐ ܛܒܐ، ܡܢܕܝܠܝܬܐ ܕܐܝܐ ܟܬܐ ܕܦܪܙܠܐ ܐܘ ܡܢܕܝ ܩܕܡܝܐ ܝܠܗ ܡܢܬܫܐ ܛܒܐ. ܕܬܪܝ ܢܦܠ ܩܘܪܒܐ ܡܢ ܪܒܐ ܡܢ ܫܛܚܐ ܕܐܪܥܐ، ܪܒܐ ܩܘܪܒܐ ܡܢ ܫܛܚܐ ܕܐܪܥܐ، ܚܠܝܡܘܬܐ ܪܒܬܐ ܡܛܝܐ ܐܝܟ 200 ܦܘܕܝܬܐ، 200 قدم. ܘܡܢܕܝ ܬܠܬܐ، ܦܪܝܬܐ ܕܡܫܢܝܬܐ ܡܝܝܬܐ ܐܪܙܢ ܠܡܡܛܝܬܐ ܠܡܨܢܥ̈ܐ ܩܪܝܒܐ. ܐܘ ܚܕ ܡܢܕܝ ܛܒܐ، ܝܥܢܝ ܒܨܘܪܬܐ ܕܢܦܩܬܐ ܐܝܬܠܗ. ܦܢܝܬܐ ܕܬܪܝ ܡܛܡܘܪܐ ܕܐܘܚܕܢܐ ܕܐܠܒܡܐ، ܦܝܫܐ ܡܦܘܠܛܐ ܡܢܗ 5 ܗܠ 10 ܟܡܐ ܡܢ ܬܦܪܝܬܐ ܕܐܘܚܕܢܐ ܡܚܝܕܐ ܡܢ ܟܬܐ ܕܦܪܙܠܐ. ܢܦܠܝ ܐܢܝ ܡܛܡܘܪ̈ܐ ܩܘܪܒܐ ܡܢ ܡܕܝܢܬܐ ܕܒܝܪܡܢܓܗܡ ܨܢܥܬܢܝܬܐ. ܐܝ ܦܢܝܬܐ ܐܡܪܝܟܝܬܐ ܨܢܥܬܢܝܬܐ ܝܠܗ. ܘܚܒܫܐ ܬܦܪܝܬܐ ܕܦܢܝܬܐ ܥܠ ܚܕܟܡܐ ܫܚܬܐ ܐܝܟ ܦܣܦܘܪ. ܐܠܐ ܢܦܠܬܝ ܩܘܪܒܐ ܡܢ ܡܛܡܘܪܐ ܕܫܚܪܐ ܝܗܘܐ ܠܗ ܐܢܢܩܝܘܬܐ ܕܝܠܢܝܬܐ ܛܠܘ. ܣܗܡܐ ܓܘܪܐ ܡܢ ܕܐܢܝ ܡܛܡܘܪ̈ܐ ܕܦܪܙܠܐ ܐܝ ܢܦܠܝ ܩܘܪܒܐ ܕܡܛܡܘܪܐ ܕܫܚܪܐ. ܐܝܬ ܦܢܝܬܐ ܐܚܪܬܐ، ܡܛܡܘܪ̈ܐ ܐܚܪ̈ܢܐ ܡܫܘܬܦܝ ܒܟܡܝܘܬܐ ܒܨܘܪܬܐ ܡܢ ܬܦܪܝܬܐ ܕܦܪܙܠܐ، ܦܪܣܝ ܓܘ ܐܘܚܕܢܐ ܕܢܝܘܝܘܪܟ، ܢܝܘܓܪܣܝ، ܘܦܢܣܠܒܢܝܐ ܘܟܠܝܦܘܪܢܝܐ. ܐܘܚܕܢܐ ܡܚܝܕܐ ܐܬܝܐ ܒܣܕܪܐ ܬܪܝܢܐ ܒܝܢ ܐܘܚܕܢܘ̈ܬܐ ܕܡܦܪܝܢ̈ܐ ܠܦܪܙܠܐ، ܐܠܐ ܡܥܠܐ ܐܝܟ ܚܕ ܡܢ ܬܠܬܐ ܡܢ ܡܕܡܐ ܒܘܕܠܐ ܡܢ ܒܪ. ܝܥܢܝ ܗܡ ܡܥܠܐ ܡܢ ܒܪܝܐ، ܡܢ ܡܕܡܐ ܒܘܕܠܐ، ܚܕ ܡܢ ܬܠܬܐ ܡܒܘܕܠܐ ܡܢ ܒܪܝܐ. ܦܪܝܫܐܝܬ ܡܥܠܐ ܡܬܝܐ ܠܗ، ܝܥܢܝ ܥܒܕܐ استيراد ܡܢ ܦܢܙܘܝܠܐ ܘܠܝܒܝܪܝܐ ܘܟܝܠܝ ܘܒܪܙܝܠ ܘܦܝܪܘ. ܐܢܐ ܝܥܢܝ ܡܢ ܐܘܚܕܢܘ̈ܬܐ ܫܒܒ̈ܐ ܕܝܗ ܕܝܠܗ ܓܘ ܐܡܪܝܟܐ ܬܝܡܢܝܬܐ. ܦܐܫ ܡܘܦܠܚܐ ܒܐܗܐ ܢܩܠܢܝܬܐ ܝܡܝܐ ܕܝܠܗ ܪܒܐ، ܣܒܒ ܕܝܢܦܠܝ ܠܐܘܩܝܢܘܣܐ ܐܛܠܣܝܐ، ܦܐ ܝܢܩܠܝ ܠܗ ܓܘ ܝܡܐ، ܝܥܢܝ ܢܩܠܢܝܬܐ ܗܘܝ ܓܘ ܝܡܐ ܕܝܠܗ ܒܘܫ ܐܪܙܢ ܘܒܨܘܪ ܢܦܩܬܐ ܕܟܪܚ. ܐܝܬܢ ܐܘܚܕܢܐ ܐܚܪܢܐ ܝܠܗ ܟܢܕܐ. ܠܐ ܬܦܐ ܪܒܐ ܝܨܝܦܘܬܐ ܓܘ ܟܢܕܐ، ܐܠܐ ܓܠܐ ܠܗ ܝܨܝܦܘܬܐ ܒܬܦܪܝܬܐ ܕܦܪܙܠܐ ܒܬܪ ܣܪܝܬܐ ܕܬܦܪܝܬܐ ܕܡܛܡܘܪܐ ܕܐܘܚܕܢܐ ܡܚܝܕܐ. ܒܬܪ ܦܝܫܠܗ ܒܪܝܐ تدهور ܓܘ ܡܛܡܘܪܐ ܕܐܘܚܕܢܐ ܡܚܝܕܐ. ܡܕ ܙܥܦ ܠܗ ܫܘܬܦܝܬܐ ܫܩܡܠܐ ܐܡܪܝܟܝܐ ܕܪܫܡܝ ܪܫܡܐ ܠܗܝ ܬܦܪܝܬܐ ܕܟܬܐ ܕܟܢܕܝܐ. ܝܥܢܝ ܬܡܐ ܦܝܫܠܗ ܡܬܘܒܐ ܙܘܙܐ ܕܝܗ ܡܦܠܘܚܐ ܠܗ ܓܘ ܬܦܪܝܬܐ ܕܟܬܐ ܕܟܢܕܐ. ܡܢ ܫܢܬܐ ܕ50 ܗܠ ܕܫܠܛܢ ܠܗ ܐܢܝ ܫܘܬܦܝܬܐ ܥܠ 80 ܓܘ 100 ܡܢ ܬܦܪܝܬܐ ܟܢܕܝܬܐ. ܘܕܫܩܠ ܠܗ ܟܢܕܐ ܣܕܪܐ ܬܠܝܬܝܐ ܒܬܒܝܠ ܒܫܢܬܐ ܕ68، ܩܕܡ ܕܩܕܡܐ ܠܗ ܐܘܣܬܪܠܝܐ. ܗܡ ܓܘ ܐܘܚܕܢ̈ܐ ܡܚܝܕ̈ܐ ܐܝܬ ܦܢܝ̈ܬܐ ܐܚܪ̈ܢܐ، ܡܢ ܬܠܬܐ ܦܢܝ̈ܬܐ ܪ̈ܫܝܐ ܐܚܪ̈ܢܐ، ܐܢܐ ܝܠܗ ܓܪܒܝܐ ܘܡܕܢܚܐ ܕܦܢܝܬܐ ܕܝܡܬܐ ܓܘܪ̈ܐ، ܦܝܫܠܗ ܓܡܘܫܚܐ ܦܪܙܠܐ ܓܘܗ ܒܡܬܚܐ ܕܩܪܒܐ ܬܒܝܠܝܐ ܬܪܝܢܐ، ܘܝܠܗ ܡܢ ܐܕܫ̈ܐ ܛܒ̈ܐ. ܓܙܪܬܐ ܕNewfoundland ܓܪܒܝܐ ܕܡܕܢܚܐ ܕܐܘܚܕܢ̈ܐ ܡܚܝܕ̈ܐ ܥܠ ܐܘܩܝܢܘܣܐ ܐܛܠܣܝܐ. ܓܪܒܝܐ ܡܕܢܚܐ ܕܐܘܚܕܢ̈ܐ ܡܚܝܕ̈ܐ. ܡܬܚܐ ܡܛܡܘܪܐ ܕܦܪܙܠܐ ܓܘܗ ܬܚܘܬ ܡܝܐ ܕܐܘܩܝܢܘܣܐ، ܒܚܠܝܡܘܬܐ ܓܘܪܬܐ، ܦܐܫ ܡܘܦܩܐ ܣܘܓܐ ܕܬܦܪܝܬܐ ܒܐܘܪܚܐ ܕܝܡܐ. ܝܥܢܝ ܗܡ ܡܛܡܘܪܐ ܕܦܪܙܠܐ ܠܐ ܝܠܗ ܒܣ ܠܐܪܥܐ ܠܝܒܫܐ، ܐܠܐ ܗܡ ܓܘ ܬܚܘܬ ܡܝܐ ܕܐܘܩܝܢܘܣܐ. ܦܢܝܬܐ ܕܬܠܬܐ ܦܐܫ ܡܘܦܪܝܐ ܓܘ ܦܢܝܬܐ ܕܠܒܪܕܘܪ، ܢܦܠܬܐ ܒܡܥܪܒܐ ܕܓܙܪܬܐ ܕNewfoundland. ܡܦܩܐ ܣܘܓܐ ܕܟܬܒܬ ܒܪܙܠܐ، ܟܢܕܝ̈ܐ ܠܐܘܚܕܢ̈ܐ ܡܚܝܕ̈ܐ. ܘܚܕܟܡܐ ܐܘܚܕܢܘ̈ܬܐ ܕܝܘܪܘܦ ܠܡܬܪܣܝܬܐ ܕܨܢܥܝ̈ܬܐ ܪ̈ܫܝܐ ܓܘܝܗܝ. ܚܠܛܐ ܐܢܐ ܦܢܝ̈ܬܐ ܝܠܗ ܦܢܝ̈ܬܐ ܦܠܛܐ ܕܒܪܙܠܐ ܡܢ ܟܢܕܐ، ܠܐ ܡܢ ܐܘܚܕܢ̈ܐ ܡܚܝܕ̈ܐ، ܡܢ ܟܢܕܐ. ܓܪܓ ܡܕܢܚܐ ܦܢܝܬܐ ܕܝܡܬܐ ܓܘܪܐ، ܓܙܪܬܐ ܕNewfoundland، ܘܦܢܝܬܐ ܕܠܒܪܕܘܪ، ܐܢܐ ܝܠܗ ܦܢܝ̈ܬܐ ܓܘ ܐܘܚܕܢܘܬܐ ܕܟܢܕܐ. ܐܝܬܢ ܐܘܚܕܢܐ ܐܚܪܬܐ ܝܠܗ ܨܝܢ. ܨܝܢ ܡܦܪܝܐ ܠܚܘܕܗ ܐܝܟ ܬܘܠܬܐ ܬܦܪܝܬܐ ܕܝܒܫܬܐ ܕܐܣܝܐ، ܓܪܫܐ ܚܕ ܚܘܬܗ ܓܘܒܝܐ ܣܦܝܩܐ. ܨܝܢ ܡܦܪܝܐ ܬܘܠܬܐ ܬܦܪܝܬܐ ܕܝܒܫܬܐ ܕܐܣܝܐ ܡܢ ܦܪܙܠܐ. ܡܛܝܐ ܬܦܪܝܬܐ ܕܫܢܬܐ 92 ܐܝܟ 75 ܡܠܝܘܢ ܛܢ. ܘܣܒܪܬܐ ܝܠܗ ܙܝܕܐ ܬܦܪܝܬܐ ܕܠܚܡܐ ܥܩܪܐ ܕܨܢܥܬܐ ܓܘܗ، ܡܣܒܒ ܕܝܕܥܚ ܡܨܢܝ ܦܝܫܠܗ ܚܕ ܐܘܚܕܢܐ ܨܢܥܬܢܝܬܐ ܓܘܪܬܐ ܓܘ ܬܒܝܠ. ܥܡ ܝܕܥܬܐ ܕܐܝܬܠܗ ܙܘܗܪܐ ܓܘܪܐ، ܠܐ ܒܣ ܬܦܪܝܬܐ ܓܘܪܬܐ، ܐܝܬܠܗ ܗܡ ܙܘܗܪܐ، ܩܢܛܪܢ ܣܘܓܐ ܕܙܘܗܪܐ ܕܝܗ ܓܘ ܦܢܝܬܐ ܕܡܢܫܘܪܝܐ، منطقة ܕܡܢܫܘܪܝܐ، ܘܪܐܘܠܐ ܕܝܢܓܬܣܝ، ܘܓܘ ܣܗܡܐ ܡܥܪܒܝܐ ܡܢ ܦܟܝܢ ܐܪܫܟܝܬܐ ܕܨܝܢ. ܐܬܐ ܣܘܓܐ ܬܦܪܝܬܐ ܦܪܙܠܝܬܐ ܕܨܝܢ ܡܢ ܦܢܝܬܐ ܕܡܢܫܘܪܝܐ. ܣܘܓܐ ܬܦܪܝܬܐ ܕܝܗ، ܝܥܢܝ ܐܝ ܦܢܝܬܐ ܕܡܢܫܘܪܝܐ ܝܠܗ ܗܡ ܦܢܝܬܐ ܕܬܦܪܝܬܐ، إنتاج، ܗܡ ܝܠܗ ܦܢܝܬܐ ܕܙܘܗܪܐ، احتياطي وإنتاج ܝܠܗ. ܘܡܢ ܓܪܒܝܐ ܡܕܢܚܝܐ ܕܐܘܚܕܢܐ، ܘܣܘܓܐ ܕܟܬܐ ܓܘܗ ܝܠܗ ܡܢ ܐܫܝܐ ܛܒܐ. ܣܘܝܕ، ܐܬܪܐ ܐܚܪܢܐ. ܫܡܝܗܝ ܡܬܡܘܪܐ ܕܣܘܝܕ ܒܛܒܘܬܐ. ܟܕ ܣܘܓܐ ܕܦܪܙܠܐ ܡܦܪܝܐ ܝܠܗ ܡܢ ܐܫܝܐ ܕmagnetite. ܬܦܪܝܬܐ ܕܝܗ ܡܛܝܐ ܐܝܟ 5% ܡܢ ܬܦܪܝܬܐ ܬܒܝܠܝܬܐ. 5% ܡܢ ܬܦܪܝܬܐ ܬܒܝܠܝܬܐ ܕܦܪܙܠܐ ܐܬܝܐ ܡܢ ܣܘܝܕ. ܘܐܝܟܐ ܒܣ ܩܢܛܪܢ؟ ܓܘ ܓܪܒܝܐ ܕܐܘܚܕܢܘܬܐ، ܓܪܒܝܐ ܕܣܘܝܕ ܘܡܨܥܐ ܕܝܗ. ܓܪܒܝܐ ܡܨܥܐ ܣܘܝܕ. ܫܡܝܗܝ ܡܬܡܘܪܐ ܕܓܪܒܝܐ ܕܢܦܠܝ ܓܘ ܦܢܝܬܐ ܕܟܝܪܘܢܐ ܓܠܒܪܝ. ܡܦܩܐ ܣܘܓܐ ܬܦܪܝܬܐ ܡܢ ܦܪܙܠܐ ܠܐܘܚܕܢ̈ܐ ܕܝܘܪܘܦ ܫܒܒ̈ܐ ܗܪ ܒܐܘܪܚܐ ܕܠܡܝܢܐ ܕܢܪܒܝܟ. ܐܘ ܡܝܢܐ ܢܦܠ ܩܘܪܒܐ، ܝܥܢܝ ܢܪܘܝܓ ܝܠܗ. ܐܘ ܡܝܢܐ ܢܪܘܝܓܝܐ ܝܠܗ. ܣܘܓܐ، ܝܥܢܝ ܦܢܝܬܐ ܕܟܝܪܘܢܐ ܓܠܒܪܝ ܣܘܝܕܝܐ، ܡܦܩ ܠܗ ܬܦܪܝܬܐ ܕܝܗ ܓܘ ܐܘܪܚܐ ܕܐܘܐ ܡܝܢܐ ܬܐ ܐܘܚܕܢܘܬܐ ܐܚܪܢܐ ܕܝܘܪܘܦ. ܘܐܘܐ ܡܝܢܐ ܢܦܠ ܥܠ ܐܘܩܝܢܘܣܐ ܐܛܠܣܝܐ. ܡܢ ܥܣܩܘܝܬ̈ܐ ܕܩܒܠܐ ܠܗ ܥܡܠܝܬܐ ܚܦܪܝܬܐ ܒܐܝܐ ܦܢܝܬܐ ܒܨܪܬܐ ܕܕܪܐ ܕܚܡܝܡܘܬܐ، ܦܬܝܘܝܬ̈ܐ ܥܠܝܗܝ. ܡܐܟ ܕܝܕܥܚ ܣܘܝܕ ܝܠܗ ܡܢ ܦܢܝܬ̈ܐ ܕܝܡܪܝ ܠܗ ܐܘܚܕܢܘܬ̈ܐ ܐܣܟܢܕܢܒܝ̈ܐ، ܝܥܢܝ ܩܘܪܒܐ ܕܩܘܛܒܐ ܥܠܝܐ ܝܠܗ، ܓܪܒܝܐ ܕܐܘܪܘܦܐ. ܡܢ ܗܕܟ ܦܢܝܬܐ ܩܪܝܪܬܐ ܝܠܗ، ܦܐ ܐܝܬ ܚܕ ܥܣܩܘܬܐ ܝܠܗ إنه زحمة ܝܠܗ ܘܥܣܩܘܬܐ ܝܠܗ ܦܠܚܐ ܓܘ ܡܬܡܘܪܐ ܕܦܪܙܠܐ ܬܡܐ ܒܣܒܒ ܒܨܘܪܘܬܐ ܕܕܪܓܐ ܕܚܡܝܡܘܬܐ ܪܒܐ ܓܘ ܕܐܢܝ ܦܢܝܬ̈ܐ. ܐܠܐ ܡܬܡܘܪܐ ܕܡܨܥܐ ܕܣܘܝܕ، ܣܘܓܐ ܬܦܪܝܬܝܗܝ ܦܐܫ ܡܘܒܕܐ ܒܡܡܠܝܬܐ ܣܢܝܩܘܬܐ ܕܨܢܥܬܐ ܓܘ ܐܘܚܕܢܘܬܐ. فإذن ܡܨܥܐ ܕܝܗ، ܡܨܥܐ ܕܣܘܝܕ ܦܐܫ ܡܦܠܛܐ ܣܗܡܐ ܓܘܪܐ ܡܢܗ، ܦܐܫ ܡܘܒܕܐ ܬܣܢܝܩܘܬܐ ܕܨܢܥܝܬ̈ܐ ܓܘ ܐܘܚܕܢܘܬܐ ܕܣܘܝܕ. ܐܝܬܢ ܐܘܚܕܢܐ ܐܚܪܬܐ ܝܠܗ ܦܪܢܣܐ. ܣܘܓܐ ܕܬܦܪܝܬܐ ܕܦܪܢܣܐ ܐܬܐ ܡܢ ܚܩܠܐ ܕܠܘܪܝܢ ܘܚܩܠܐ ܕܦܢܝܬܐ ܕܢܘܪܡܢܕܝ. ܬܪܝ ܚܩܠ̈ܐ، ܚܩܠܐ ܕܠܘܪܝܢ ܘܚܩܠܐ ܕܢܘܪܡܢܕܝ. ܚܩܠܐ ܕܠܘܪܝܢ ܒܠܚܘܕܝܗܝ ܡܦܪܝ ܐܝܟ ܦܠܓܐ ܕܬܦܪܝܬܐ ܕܝܒܫܬܐ ܕܝܘܪܘܦ، ܓܪܫܐ ܚܕ ܚܘܬܝܗܝ. ܦܠܓܐ ܕܬܦܪܝܬܐ ܕܝܒܫܬܐ ܕܝܘܪܘܦ ܡܢ ܟܬܐ ܕܦܪܙܠܐ ܐܬܐ ܡܢ ܚܩܠܐ ܕܠܘܪܝܢ ܦܪܢܣܝܐ. ܘܐܣܪܐ ܐܝܐ ܦܢܝܬܐ ܒܫܒܟܐ ܛܒܐ ܡܢ ܚܘܛܘܛܐ ܕܡܫܢܝܬܐ ܕܒܪܝܐ ܘܝܡܐ، ܝܡܝܐ. ܩܪܝܡܘܬܐ ܕܛܒܩܐ ܕܟܬܐ ܕܦܪܙܠܐ ܓܘܗ ܝܠܗ ما بين 60 ܗܠ 120 ܦܘܕܝܬ̈ܐ. ܛܒܐ ܝܠܗ ܝܥܢܝ. ܡܦܩܐ ܚܕܟܡܐ ܡܢ ܬܦܪܝܬܐ ܠܐܘܚܕܢܘܬ̈ܐ ܫܒܒ̈ܐ ܕܝܘܪܘܦ. ܐܝܬܢ ܐܘܚܕܢܐ ܐܚܪܬܐ، ܒܪܝܛܢܝܐ. ܐܢܐ ܐܬܐ ܡܚܟܘܒܝܐ ܡܚܣܦܝܩܐ. ܬܦܪܝܬܐ ܕܦܪܙܠܐ ܓܘ ܒܪܝܛܢܝܐ ܫܘܪܐ ܠܗ ܒܨܪܐ، تعليل، ܗܡ ܐܝܡܢ ܕܐܡܪܚ ܠܗ علل. ܒܗܝ ܒܣܒܒ ܓܦܘܢܝܐ، ܒܗܝ ܩܕܡ ܠܗ ܠܐܘܚܕܢܘܬ̈ܐ ܐܚܪ̈ܢܐ ܒܚܦܪܝܘܬܐ. ܗܝ ܩܕܡ ܠܗ ܠܐܘܚܕܢܘܬ̈ܐ ܐܚܪ̈ܢܐ ܒܚܦܪܝܘܬܐ. ܕܐܟܝ ܕܝܕܥܚ ܒܣܒܒ ܒܪܝܛܢܝܐ ܝܗܘܐ ܐܘܚܕܢܐ ܩܕܡܝܐ ܝܘܪܘܦܢܝܐ ܕܦܠܛ ܠܗ ܓܘܗ ܩܘܡܐ ܨܢܥܬܢܝܐ. ܡܢ ܗܕܟ ܩܕܡ ܠܗ ܠܐܘܚܕܢܘܬ̈ܐ ܐܚܪ̈ܢܐ ܓܘ ܚܦܪܝܘܬܐ ܕܗܘܐ ܣܢܝܩܬܐ ܠܦܪܙܠܐ ܓܘ ܨܢܥܝܬ̈ܐ ܕܝܗ. ܡܢ ܦܢܝܬ̈ܐ ܐܢܢܩܝ̈ܐ ܕܦܪܙܠܐ ܓܘ ܒܪܝܛܢܝܐ ܝܠܗ ܦܢܝܬܐ ܕCleveland، ܕܢܦܠܐ ܓܘ ܣܗܡܐ ܡܕܢܚܝܐ ܡܢ ܐܘܚܕܢܘܬܐ، ܣܗܡܐ ܓܪܒܝܝܐ ܡܕܢܚܝܐ، ܣܗܡܐ ܓܪܒܝܝܐ ܡܕܢܚܝܐ ܡܢ ܐܘܚܕܢܘܬܐ ܒܪܝܛܢܝܬܐ. ܐܢ ܢܫܝ ܠܐܟܐ ܣܗܡܐ ܓܪܒܝܝܐ ܡܕܢܚܝܐ ܡܢ ܐܘܚܕܢܘܬܐ. ܘܐܘܐ ܣܗܡܐ، ܐܘ ܐܘܐ ܚܩܠܐ، ܐܝ ܦܢܝܬܐ، ܫܡܗ ܕܝܠܗ ܒܩܘܪܒܝܬܐ ܕܟܬܐ ܡܢ ܫܬܚܐ ܕܐܪܥܐ، ܚܕ، ܩܘܪܒܝܬܐ ܡܢ ܟܬܐ ܕܝܗ ܡܢ ܫܬܚܐ ܕܐܪܥܐ. ܕܬܪܝ، ܢܦܠܬܐ ܩܘܪܒܐ ܡܢ ܪܓܠܐ ܕܫܚܪܐ ܓܘ ܦܢܝܬܐ ܕܕܪܢ. ܢܦܠ ܩܘܪܒܐ ܡܢ ܦܢܝܬܐ ܕܐܝܬ ܓܘܗ ܫܚܪܐ، ܕܐܡܪܝ ܠܗ ܦܢܝܬܐ ܕܕܪܢ. ܐܝܬ ܦܢܝܬ̈ܐ ܐܚܪ̈ܢܐ ܓܘ ܬܒܝܠ، ܗܡ ܐܦ ܐܢܝ ܡܦܪܝ ܦܪܙܠܐ ܡܐܟ ܐܠܡܢܝܐ، ܗܢܕ، ܠܝܒܪܝܐ، ܘܢܙܘܝܠܐ ܫܪܟܝ. ܣܒܪܬܐ ܝܠܗ ܕܫܩܠܐ ܝܦܢ ܫܘܦܐ ܡܬܩܕܡܢܐ ܒܬܦܪܝܬܐ ܕܦܪܙܠܐ ܒܕܥܬܝܕ ܩܘܪܒܐ. ܐܢܐ ܝܗܘܐ ܐܬܪ̈ܘܬܐ ܡܦܪܝܢ̈ܐ ܕܟܬܐ ܕܦܪܙܠܐ ܓܘ ܬܒܝܠ. ܒܐܬܚ ܠܡܠܘܐܐ ܐܚܪܢܐ ܝܠܗ ܙܘܗܪܐ ܬܒܝܠܝܐ ܠܟܬܐ ܕܦܪܙܠܐ، ܝܥܢܝ الاحتياطي. ܐܝܬܢ ܥܠܠ. ܥܣܩܐ ܝܠܗ ܟܡܡܬܐ ܕܙܘܗܪܐ ܬܒܝܠܝܐ ܕܟܬܐ ܕܦܪܙܠܐ ܒܨܘܪܬܐ ܬܪܝܨܬܐ. ܕܘܙܘܬܐ، بصورة صحيحة. ܓܠܝܬܐ ܠܐ ܡܨܚ ܐܡܪܚ ܟܡܐ ܝܠܗ ܡܟܡܡܚ ܙܘܗܪܐ ܬܒܝܠܝܐ ܕܟܬܐ. ܦܘܢܝܐ، ܒܗܝ ܫܬܝܚܘܬܐ ܪܘܝܚܐ ܡܢ ܟܘܣܬܐ ܐܪܥܝܬܐ، ܒܘܨܝܐ ܥܠ ܦܪܙܠܐ ܠܐ ܝܠܗ ܫܪܪܬܐ ܓܘܝܗܝ ܗܠ ܕܐܗܐ. ܣܒܒ ܠܐ ܝܠܗ ܒܪܝܐ ܟܘ ܒܘܨܝܐ، ܟܘ أبحاث ܠܐ ܝܠܗ ܒܪܝܐ ܓܘ ܕܐܢ ܫܬܝܚܘܝܬ̈ܐ ܪܒܐ ܡܢ ܟܘܣܬܐ ܐܪܥܝܬܐ. ܡܢܕܝ ܐܝܠܢܐ ܪܚܫܐ ܥܝܕܐܝܬ ܠܦܘܠܓܐ ܙܘܗܪܐ ܬܒܝܠܝܐ ܝܠܗ ܬܪܝ ܦܠܓܐ. ܩܕܡܝܐ ܐܡܪܝ ܠܗ ܙܘܗܪܐ ܚܬܝܬܐ، ܘܕܬܪܝܢܐ ܐܡܪܝ ܠܗ ܙܘܗܪܐ ممكن. ܓܪܓ ܡܦܪܡܚ ܡܐ ܝܠܗ ܟܠ ܚܕ ܡܢܝܗܝ ܣܘܟܠܐ ܕܝܗ. ܙܘܗܪܐ ܚܬܝܬܐ ܘܙܘܗܪܐ ممكن. ܢܝܫܐ ܕܙܘܗܪܐ ܚܬܝܬܐ ܝܠܗ، ܐܘ ܐܝܒܢ ܕܐܡܪܚ ܥܒܕܚ ܠܗ ܚܕ ܦܚܡܘܬܐ، مقارنة. ܙܘܗܪܐ ܚܬܝܬܐ ܝܠܗ ܟܡܝܘܬܐ ܕܡܨܝܢܬܐ ܝܠܗ ܫܚܡܠܬܝܗܝ ܓܘ ܐܝܟܢܝܘܬܐ ܕܩܐܡ. ܗܕܝܐ ܕܝܠܗ ܣܢܝܩܐ ܐܠܗ، ܡܨܝ ܡܦܠܛܝ ܠܗ ܘܥܒܕܝ ܠܗ ܫܚܡܠܐ ܓܘ ܨܢܥܬܐ. ܡܨܝ ܥܒܕܝ ܠܗ ܫܚܡܠܐ. ܐܠܐ ܙܘܗܪܐ ممكن ܝܠܗ ܟܡܝܘܬܐ ܕܚܦܪܐ ܕܠܐ ܦܪܥ ܠܗ ܓܘܗ ܫܪܛܐ ܟܝܢܝܐ ܘܐܩܢܘܡܝܐ ܕܩܐܡ، ܒܪܝܐ ܕܦܐܫ ܫܚܡܠܐ ܒܕܥܬܝܕ ܦܠܛܐ ܛܘܪܐ ܝܘܠܦܢܝܐ ܬܩܢܝܩܝܐ. ܙܘܗܪܐ ممكن ܝܠܗ ܓܘ ܐܪܥܐ، ܓܘ ܥܘܒܐ ܕܐܪܥܐ. ܠܐ ܝܠܗ ܡܦܠܛܐ، ܡܣܒܒ ܠܐ ܝܠܗ ܦܪܝܥܐ ܐܢܝ ܫܪ̈ܛܐ ܟܝܢܝ̈ܐ ܝܢ ܐܩܢܘܡܝ̈ܐ ܒܩܐܡ. ܒܠܟܐ ܪܫܡܠܗ ܓܘܪܐ ܠܝܬ، ܒܠܟܐ ܕܘܟܬܝܗܝ ܠܝܬ ܓܘܗ ܐܘܪܚܐ ܕܡܫܢܝܬܐ، ܐܘ ܕܘܟܬܐ ܩܪܪܬܐ ܝܠܗ، ܝܥܢܝ ܠܐ ܝܠܗ ܠܚܡܬܐ ܩܐ ܦܠܛܐ. ܦܐ ܫܪ̈ܛܐ ܟܝܢܝ̈ܐ ܐܩܢܘܡܝ̈ܐ ܫܬܐ ܠܗܝ ܦܪܝܥܐ ܓܘ ܕܗܝ ܦܢܝܬܐ ܕܡܦܠܛܝ ܠܗ. ܦܐ ܐܡܪܝ ܫܡܗ ܙܘܗܪܐ ممكن. ܒܪܝܬܐ ܓܘ ܕܥܬܝܕ ܘܠܐ ܡܪܐ، ܒܪܐ ܦܠܛܐ ܛܘܪܐ ܝܘܠܦܢܝܐ ܬܩܢܝܩܝܐ ܒܐܬܝ ܠܡܦܠܛܐ ܕܐܘܐ ܙܘܗܪܐ. إذن ܐܟܐ ܐܝܬܢ ܬܪܝ ܙܘܗܪ̈ܐ، ܚܬܝܬܐ ܘممكن. ܝܘܪܘܦ ܡܕܢܚܝܬܐ ܘܩܘܛܢܝܘܬܐ ܕܪܘܣܝܐ ܘܐܘܟܪܢܝܐ، ܐܢܐ ܬܠܬܐ ܦܢܝܬ̈ܐ ܦܝܫܝ ܡܚܘܫܒܢܐ ܡܢ ܥܬܝܪ̈ܐ ܕܦܢܝܬ̈ܐ ܕܬܒܝܠ ܒܙܘܗܪܐ ܚܬܝܬܐ، من مناطق الغنية بالاحتياط. ܐܢܐ ܬܠܬܐ ܦܢܝܬ̈ܐ ܐܬܝ ܡܐܟ ܓܘܒܝܐ، ܡܐܟ ܣܦܝܩܐ. ܒܬܪܝܗܝ ܐܬܝ ܬܪܘܝ ܐܡܪܝܟܐ، ܓܪܒܝܝܬܐ ܘܬܝܡܢܝܬܐ. ܝܒܫܬܐ ܕܐܦܪܝܩܝܐ، ܐܦܢ ܕܠܐ ܝܠܗ ܥܒܝܕܐ ܡܘܫܚܐ ܓܝܘܠܘܓܝܐ ܓܡܝܪܐ ܓܘܗ، ܐܠܐ ܦܐܫ ܟܡܡܐ ܦܝܫܢܐ ܡܢ ܟܬܐ ܕܦܪܙܠܐ ܐܝܟ 40 ܓܘ ܡܐܐ ܡܢ ܙܘܗܪܐ ܬܒܝܠܝܐ، ܝܥܢܝ ܚܕ ܙܘܗܪܐ ܓܘܪܐ ܓܘܗ. ܐܦܢ ܕܠܐ ܝܠܗ ܥܒܝܕܐ ܓܘܗ ܡܘܫܚܐ ܓܝܘܠܘܓܝܐ. ܠܐ ܝܠܗ ܥܒܝܕܐ ܓܘܗ ܗܝܟ ܟܘ بحث جيولوجي ܓܘܗ. مسح جيولوجي ܠܐ ܝܠܗ ܥܒܝܕܐ. ܟܡܝܘܬܐ ܕܦܪܙܠܐ ܕܐܝܬ ܓܘ ܥܘܒܐ ܕܟܘܣܬܐ ܐܪܥܝܬܐ، ܘܡܘܫܚܐ ܩܐܡ ܡܢ، ܝܥܢܝ ܡܢ ܟܡܝܘܬܐ ܙܘܗܪܐ ܘܡܢ ܕܝܠܗ ܡܘܫܚܐ، ܡܠܝ ܩܐ ܣܢܝܩܘܬܐ ܕܡܘܒܬܐ ܬܒܝܠܝܬܐ، ܐܢ ܐܡܢ ܠܗ ܙܝܕܬܐ ܓܘ ܡܨܥܐ ܩܐܡܝܐ ܗܠ ܫܘܠܡܐ ܕܪܐ ܕܩܐܡ. ܡܠܝܢܬܐ ܝܠܗ ܗܠ ܐܕܝܘܡ، ܝܥܢܝ ܩܐ ܣܢܝܩܘܬܐ ܕܒܪܢܫܐ، ܝܥܢܝ ܕܪܐ ܕܩܐܡ ܝܠܗ ܕܪܐ ܕ20، ܕܪܐ ܕ20 ܕܥܒܪܗ. ܒܡܠܝܨܝ ܐܘܚܕܢܘܬܐ ܡܦܪܝܢܐ ܠܦܪܙܠܐ، ܒܬܪ ܗܕܟ ܡܒܪܐ. ܡܠܝܨܝ ܬܦܪܝܬܐ ܕܟܬܐ ܒܘܫ ܒܨܘܪܐ ܛܒܘܬܐ. ܐܝ ܒܝܢܐ ܒܕܥܪܝ، ܐܝܡܢ ܕܣܢܩܝ، ܐܝܡܢ ܕܦܪܩ، ܐܬܐ ܠܦܪܩܐ ܦܪܙܠܐ ܐܘ ܨܦܝܐ ܐܘ ܛܒܐ، ܐܬܝ ܐܝ ܒܝܢܐ ܡܠܝܨܝ، ܦܝܫܝ مجبور إنه ܬܕ ܥܒܕܝ ܬܦܪܝܬܐ ܕܟܬܐ ܒܘܫ ܒܨܘܪܐ ܛܒܘܬܐ. ܒܘܫ ܒܨܘܪܐ ܛܒܘܬܐ. ܘܕܝܠܗ ܡܘܬܫܢܐ ܡܢ ܓܘ ܙܘܗܪܐ ممكن. ܗܐ؟ ܐܘ ܕܝܠܗ الاحتياطي المحتمل. ܐܝܟ ܒܬ ܦܠܚܝ ܐܘܚܕܢܘ̈ܬܐ ܡܛܘܪ̈ܐ ܥܠ ܗܝܪܬܐ ܕܐܘܚܕܢܘ̈ܬܐ ܡܪ̈ܐ. ܐܘ ܡܐ ܒܥܒܕܝ، ܕܐܟܝ ܐܡܪܢ، ܐܝܬ ܚܕܟܡܐ ܐܘܚܕܢܘ̈ܬܐ ܐܚܪ̈ܢܐ ܠܐ ܝܠܗ ܒܪܝ ܓܘܝܗܝ ܟܘ مسح، ܟܘ ܡܘܫܚܐ ܓܘܪܓܝܐ، ܘܠܐ ܝܠܗ ܚܕܝܪܐ ܓܘܗ، ܠܐ ܝܕܥܝ ܐܝܬ ܙܘܗܪܐ ܓܘܗ ܝܢ ܠܐ. ܦܐ ܐܘܚܕܢܘ̈ܬܐ ܡܛܘܪ̈ܐ ܪܫܡܠܝ̈ܐ ܒܬ ܡܗܝܪܝ ܐܘܚܕܢܘ̈ܬܐ ܡܪ̈ܘܝܢܐ ܟܘܦܘܨܝܐ ܥܠ ܟܬܐ ܕܦܪܙܠܐ ܕܐܝܬ ܓܘ ܐܪܥܬܝܗܝ. ܩܡܐ؟ ܩܐ ܥܪܒܘܬܐ ܕܟܬܐ ܐܢܢܩܝܐ ܠܨܢܥܬܐ ܓܘܝܗܝ. ܝܥܢܝ ܬܕ ܒܪܝ تأمين، تأمين ܕܚܡܬ ܕܝܠܗ ܣܢܝܩܐ ܐܠܝܗܝ ܓܘ ܨܢܥܝܬܐ ܕܝܗ. ܬܓܪܘܬܐ ܬܒܝܠܝܬܐ ܕܦܪܙܠܐ. ܦܪܙܠܐ ܛܥܠ ܚܕ ܓܪܐ ܓܘܪܐ ܓܘ ܬܓܪܘܬܐ ܬܒܝܠܝܬܐ. ܙܝܕܐ ܦܚܡܘܬܐ ܕܟܬܐ ܕܥܒܪܐ ܓܘ ܚܘܦܛܐ ܬܓܪܝܐ قائم ܥܠ 30 ܓܘ 100. ܟܬܐ ܠܚܡܬ ܕܥܒܪܝ ܓܘ ܚܘܦܛܐ ܬܓܪܝܐ ܝܠܗ 30 ܓܘ 100. ܐܘܐ ܟܬܐ ܝܠܗ، ܠܐ ܦܪܙܠܐ ܡܨܘܦܝܐ. ܡܢ ܬܦܪܝܬܐ ܬܒܝܠܝܬܐ. ܘܒܥܘܬܐ ܥܠ ܩܢܛܪܢ ܐܣܝܬ ܥܠ ܬܫܡܫܝܬܐ ܛܒܬܐ. تمام، ܣܒܒ طلب ܪܒܐ، ܒܥܘܬܐ ܪܒܐ ܐܝܬ ܠܟܬܐ، ܣܒܒ ܬܫܡܫܝܬܐ ܛܒܬܐ ܡܢܗ. ܕܝ ܫܩܠܝ خدمات ܪܒܐ ܛܒܐ ܡܢܗ. ܡܢ ܗܕܟ، ܩܢܛܪܢ ܐܣܝܬ ܥܠ ܟܬܐ ܛܒܐ ܡܢܗ، ܥܠ ܟܬܐ، ܝܥܢܝ ܟܬܐ ܕܝܠܗ ܛܒܐ ܡܢܗ، ܟܐ ܫܩܠܝ ܠܗ، ܒܥܘܬܐ ܒܘܫ ܪܒܐ ܐܝܬ ܠܗ. ܠܐ ܬܫܡܫܝܬܐ ܐܠܐ ܟܬܐ ܛܒܐ. ܡܢ ܥܠܬ̈ܐ ܐܢܢܩܝ̈ܐ ܪܫܝܐ ܝܠܗ ܐܘܐ ܚܘܦܛܐ، ܡܐ ܒܪܐ ܚܘܦܛܐ، ܢܬܐ ܒܘܩܪܐ. ܡܐ ܝܠܗ ܐܢܢܩܝܐ ܕܥܠܬ̈ܐ ܪܫܝܐ ܠܚܘܦܛܐ ܕܬܓܪܘܬܐ ܬܒܝܠܝܬܐ ܕܦܪܙܠܐ؟ ܐܘܐ ܒܘܩܪܐ ܝܠܗ ܠܐܟܐ. ܒܬ ܐܡܪܚ ܚܕ ܦܘܢܝܐ ܕܝܗ، ܐܝܬܘܬܐ ܕܡܛܡܘܪܐ ܘܬܦܪܝܬܐ ܕܟܬܐ ܓܘ ܦܢܝܬܐ ܠܐ ܥܒܪܝ ܡܫܩܠܐ ܛܘܪܐ ܨܢܥܬܢܝܐ. ܣܒܒ ܬܡܐ ܒܪܐ ܐܘܐ نشاط، ܐܘܐ ܚܘܦܛܐ ܩܢܘܡܝܐ ܬܓܪܐ ܬܒܝܠܝܐ ܕܦܪܙܠܐ، ܡܣܒܒ ܐܝܬܘܬܐ ܕܡܛܡܘܪܐ ܘܬܦܪܝܬܐ ܕܟܬܐ ܓܘ ܦܢܝܬܐ ܐܝܫ ܠܐ ܝܠܗ ܥܒܝܪܐ ܡܫܩܠܐ ܛܘܪܐ ܨܢܥܬܢܝܐ. ܐܝܟ ܚܕܟܡܐ ܐܘܚܕܢܘ̈ܬܐ ܡܪ̈ܘܝܢܐ، ܡܐ ܕܡܠܝܨܝ ܠܡܦܩܬܐ ܕܬܦܪܝܬܐ ܠܒܪ. ܝܥܢܝ ܐܢܐ ܐܘܚܕܢܘ̈ܬܐ ܡܪ̈ܘܝܢܐ، ܠܝܬ ܡܨܝܬܐ، ܠܝܬ ܪܫܡܠܐ ܓܘܪܐ، ܠܝܬ مصنع، ܠܝܬ ܐܣܢܐ ܩܐ ܡܦܩܬܐ ܛܘܪܐ ܨܢܥܬܢܝܐ. ܝܥܢܝ ܠܐ ܡܨܝ ܥܒܕܝ ܬܦܪܝܬܐ ܕܦܪܙܠܐ ܓܘ ܨܢܥܬܐ. ܡܢ ܗܕܟ ܡܦܠܛܝ ܠܗ ܣܗܡܐ ܓܘܪܐ ܡܢ ܟܬܐ ܕܝܗ، ܚܡܐ ܕܝܗ ܠܒܪܝܐ. ܕܬܪܝ، ܣܗܡܐ ܓܘܪܐ ܡܢ ܡܛܡܘܪܐ ܕܦܪܙܠܐ ܢܦܠܝ ܓܘ ܦܢܝܬܐ ܠܐ ܦܪܩ ܓܘܗ ܫܪܬܐ ܕܫܪܝܬܐ ܕܨܢܥܬܐ. ܝܥܢܝ ܠܐ ܝܗܘܐ ܡܩܡܐ ܓܘܗ مصنع، ܐܝܟ ܦܢܝܬܐ ܕܥܝܐ، ܙܚܡܐ ܝܠܗ ܘܥܣܩܐ ܝܠܗ ܡܩܘܡܐ مصانع ܓܘܗ. ܘܚܘܕܪܐ ܕܩܘܛܒܝܐ، ܐܘ ܕܝܡܪܝ ܠܗ ܦܢܝܬܐ ܕدائرة قطبية ܕܝܠܗ ܩܪܝܪܬܐ، ܗܡ ܠܐ ܡܨܝ. ܐܘ ܦܢܝܬܐ ܪܚܝܩܐ ܡܢ ܡܛܡܘܪܐ ܫܚܪܐ، ܣܒܒ ܕܐܟܝ ܕܐܡܝܪܢ ܐܝ ܣܢܩܝ ܠܗ ܩܐ ܝܘܩܕܢܐ، ܡܒܘܥܐ ܚܡܘܬܢܝܐ. ܓܘ ܕܐܢܝ ܦܢܝܬ̈ܐ ܥܣܩܐ ܝܠܗ ܡܩܘܡܐ مصانع، ܡܥܡܠ̈ܐ، ܡܐ ܫܒܩ ܣܢܝܩܘܬܐ ܠܡܫܢܝܬܝܗܝ ܩܐ ܦܢܝܬܐ ܕܡܛܪܣܬܐ. ܦܡܫܢܝ ܠܗ ܐܢܝ ܟܬܐ ܠܦܢܝܬ̈ܐ ܐܚܪ̈ܢܐ ܕܐܝܬ ܡܥܡܠ مصانع ܓܘܝܗܝ ܩܐ ܡܛܪܣܬܝܗܝ. ܡܢܕܝ ܓܡܠ، ܗܘܝܐ ܬܓܪܘܬܐ ܕܦܪܙܠܐ ܡܢ ܐܘܚܕܢܐ ܠܐܘܚܕܢܐ ܐܚܪܬܐ ܓܘ ܝܒܫܬܐ ܒܝܬܐ. ܥܕܬܢ ܗܘܝܐ ܓܘ ܗܪ ܝܒܫܬܐ ܒܓܢܗ. ܐܝܟ ܛܘܦܣܐ، ܐܠܡܢܝܐ ܡܥܠܐ ܦܪܙܠܐ ܡܢ ܝܒܫܬܐ ܕܝܘܪܘܦ ܡܓܢܗ. ܐܠܡܢܝܐ ܝܠܗ ܓܘ ܝܘܪܘܦ. ܝܥܒܕܐ ܡܥܠܢܘܬܐ، ܝܥܢܝ ܥܒܕܐ استيراد ܦܪܙܠܐ ܗܪ ܡܢ ܝܒܫܬܐ ܕܝܘܪܘܦ ܒܓܢܗ. ܘܝܦܢ ܡܥܠܐ ܠܗ ܦܪܙܠܐ ܡܢ ܗܢܕ، ܗܡ ܕܝܠܗ ܗܢܕ ܘܡܠܝܙܝܐ، ܕܝܠܗ ܬܪܘܝ ܬܠܬܢܝ ܓܘ ܐܣܝܐ. ܝܥܢܝ ܗܡ ܡܢ ܩܘܪܒܐ ܕܝܗ. ܐܦ ܐܝܬ ܙܘܥܐ ܬܓܪܝܐ ܒܝܢ ܝܒܝܫܬܐ، ܚܕ ܚܕ ܓܗܐ ܐܝܬ ܗܡ ܚܕ ܙܘܥܐ ܬܓܪܝܐ ܡܐ ܒܝܢ ܝܒܝܫܬܐ، ܡܚ ܡܦܩܢܘܬܐ ܕܟܬܐ ܕܐܦܪܝܩܝܐ، ܐܦܪܝܩܝܐ ܠܝܒܫܬܐ ܐܡܪܝܟܝܬܐ، ܡܦܠܛܝ ܠܗ. ܡܢܕܝ ܐܚܪܝܐ، ܒܚܬܐ، ܡܨܝܢܬܐ ܝܠܗ ܫܢܬܐ ܕܐܘܚܕܢܘܬܐ ܕܬܒܝܠ ܓܘ ܬܓܪܘܬܐ ܕܟܬܐ ܐܢܐ ܝܠܗܝ. ܐܢܐ ܝܠܗܝ ܬܓܪܘܬܐ. ܐܘܚܕܢܘܬܐ ܡܥܠܝ ܠܦܪܙܠܐ. ܝܥܒܕܝ استيراد ܦܪܙܠܐ. ܐܝܟ ܐܘܚܕܢ̈ܐ ܡܚܝܕ̈ܐ، ܒܪܝܛܢܝܐ، ܐܠܡܢܝܐ ܘܝܦܢ، ܩܡܘ؟ ܡܣܒܒ ܕܝܠܗ ܐܘܚܕܢܘܬܐ ܨܢܥܬܢܝܐ. ܦܠܐ ܡܥܠܝ ܠܗ ܬܦܪܝܬܐ ܕܝܗܝ، ܦܐ ܡܥܠܝ ܕܘܟܢ̈ܐ ܐܚܪ̈ܢܐ، ܩܡ ܡܠܝܬܐ ܣܢܝܩܘܝܬ̈ܐ ܨܢܥܬܐ ܡܛܘܪܢܬܐ ܕܝܗܝ. ܘܡܥܠܝ ܐܢܝ ܐܘܚܕܢܘ̈ܬܐ ܝܬܝܪ ܡܢ 3 ܠ4 ܡܥܠܢܘ̈ܬܐ ܬܒܝܠܝ̈ܐ ܡܢ ܟܬܐ ܕܦܪܙܠܐ. ܣܡ ܓܘܪܐ ܐܢܝ ܐܘܚܕܢܘ̈ܬܐ ܟܐ ܡܥܠܝ ܠܗ ܡܢ ܟܬܐ ܕܦܪܙܠܐ. ܕܬܪܝ ܐܘܚܕܢܘ̈ܬܐ ܡܦܩܢ̈ܐ ܠܦܪܙܠܐ، مصدرة، ܡܐܟ ܡܘܪܝܬܢܝܐ، ܦܪܢܣܐ، ܟܢܕܐ، ܣܘܝܕ، ܦܢܙܘܝܠܐ ܘܫܪܟܝܗܝ. ܬܡܐ، ܣܒܒ ܐܝܬܠܗܝ ܐܢܝ ܐܘܚܕܢܘ̈ܬܐ ܙܘܕܢܐ ܡܣܢܝܩܘܬܐ ܒܬܪܝ ܡܢ ܬܠܬܐ ܡܢ ܡܦܩܢܘ̈ܬܐ ܕܦܪܙܠܐ ܬܒܝܠܝܐ. ܐܝܬ ܙܘܕܢܐ ܡܢ ܗܕܟ ܟܐ ܦܠܛܝ ܠܗ ܐܘܚܕܢܘ̈ܬܐ ܐܚܪ̈ܢܐ. ܐܘ ܕܐܟܝ ܕܐܡܪܢ ܠܐ ܬܝ ܡܨܝܬܐ ܐܘ ܪܫܡܠܐ ܓܘܪܐ.